କୋକିଳ ଈଶ୍ୱରୀ ଭରସା ମା, ଈଶ୍ୱରୀ ଭରସା। ଆଶିଷ ମୁଁ ତବ, ଆଶିଷ ମୁଁ ତବ, ଆଶିଷ ମୁଁ ତବ, ନିନ ସାଧୁ ସା। କୋକିଳ ଈଶ୍ୱରୀ ଭରସା ମା, ଈଶ୍ୱରୀ ଭରସା। ଆଶିଷ ମୁଁ ତବ, ଆଶିଷ ମୁଁ ତବ। ଆଶିଷ ମୁଁ ତବ, ଆଶିଷ ମୁଁ ତବ। ଆଶିଷ ମୁଁ ତବ, ଆଶିଷ ମୁଁ ତବ। ଆଶିଷ ମୁଁ ତବ, ନିନ ସାଧୁ ସା। କୋକିଳ ଈଶ୍ୱରୀ ଆଶିଷ ମୁଁ ତବ, ଈଶ୍ୱରୀ ଭରସା। କୋକିଳ ଈଶ୍ୱରୀ। ଆଶିଷ ମୁଁ ତବ, କୋକିଳ ଈଶ୍ୱରୀ ଭରସା ମା। ଆମର ପୁରୁଣା କାଲି ଆମର ଗାଁକେ ବାହା ମାନେ କରୁଥିଲେ। ଯେହେତୁ ପୂଜା କରା ଲାଗିଥିଲା। ହେତେ ହେତେ ଛୋଟକୁ ଡାକି ଦେବୁ, ଛୋଟକୁ ଯା, ଛୋଟକୁ ଯା, ଛୋଟକୁ ଯା। ମାନେ, ଏଇଟା ହଉଛି ଆମର ସଞ୍ଚାର କଳାର ଗୋଟେ ପଦ ଆସିଗଲା। ହଁ, ହଁ। ଠିକ୍ ହେ? ହଁ, ହଁ। କୋକିଳ ଈଶ୍ୱରୀ ଭରସା ମା, ଈଶ୍ୱରୀ ଭରସା। ମରିଯିବି ଗାଁ ଲାଗି। ଏଟା ଗୋଲ କରବା ନା। ବହୁରା ଚାହିଁନି ଥିବେ କି ନିଜେ। ଏ ଭରତ, ଆ। ଏତେ ଗୁଲଗୁଲା, ଏତେ ଅସୁବିଧା। ଠିକ୍ ଅଛି, କାଁ ଅସୁବିଧା? ଆରେ, ଆରେ, ଆ। କାଁ ଗୋଟେ କରିନି? ଏଇ ଦେଖ, କେତେ ଟଙ୍କା ଦେଖ। ଆରେ, ଆରେ। ଗୋଟେ କରିନି। ଏଇ ଦେଖ ହୋ। କେତେ ଟଙ୍କା ଗୁଲଗୁଲା ଯେ। ହଁ। ହଁ, ଆଗେ ଡାକୁ। ପ୍ଲାଷ୍ଟିକର ପେନ୍, ପ୍ଲାଷ୍ଟିକ, ପ୍ଲାଷ୍ଟିକ ଲାଗବା। ଆର୍ ଗଉଡ଼ ମାନଙ୍କର ପେନ୍ ଯଦି ଆନିକରି ଯଦି ଯେ ଦେବେ, ଗୋଡ଼, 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 ଗୋଡ଼। ଏ, ଗଉଡ଼ ବା। ଆରେ, ବାବା, ଲାଗେ। ଯା, ତମେ ଆରମ୍ଭ କର, ମଦ ନି କହିବା ବୋଲେ କହ। ଏ, ମଦ ପିଇବନି, ମଦ କହିବା କେଁ? ଆର୍ ଗଉଡ଼ ଲୋକଟା କେନ୍ତା କହିବା? ଏ, ଭାତ ଦିଆ ବାଲା କାଁ, ଗୁରସ୍ କେନ୍ତି ରଖିବା? ସେଠି ତ ଥିବା, ସେଠି ଟିକେ। କୋକିଳ ଈଶ୍ୱରୀ ଭରସା। ଆଶିଷ ମୁଁ ତବ, ଆଶିଷ ମୁଁ ତବ, ବେଣୁ ସଦା, କୋକିଳ ଈଶ୍ୱରୀ ଭରସା। କୋକିଳ ଈଶ୍ୱରୀ ଭରସା, ଈଶ୍ୱରୀ ଭରସା। ଆଶିଷ ମୁଁ ତବ, ବେଣୁ ସଦା। ହିସାବେ ଯାଉଛ ଯେ ତ ବୁଆ ହଉ, ତମର ସାଙ୍ଗେ ଯିବାଟା ମହାନ ମୁସ୍କିଲ କଥା ହେ। ଆଚ୍ଛା। ପୁରା ଦୁର୍ଘଟଣା। ସେ ଗ୍ଲାସଟା ଖୁଲି ନି, ତେଲ ପାବ ଗଲେ। ଆରେ, ଗୋଡ଼ି ତ ଯେନ୍ତା ରେଲ ଜଣା ହେ। ଗୁଟେ କଥା ହେଲା ହୋ। ତେଲ ସର୍ଟ ହେଲା, ମା ଭଉଣୀ। ତମେ ସେ କଥା ନାଇଁ କହ। ହେତି ବେଲେ ତେଲ। କାଁ ପିଛେ ବାଲେ କୁସମ ଦେବି ନି କେବେ ଟୋଟାଲି ତୁମି। ଘି ରେ ମତେ ମୋର୍ ମା। ହଁ, ବୁଆ, ଗୋଲ ଗୋଲ ଘି। ଆରେ, ମାନ ମାନ ହଁ, ଟନ୍ ଟନ୍ ଥିଲା। ହେଥିର୍ ଲାଗି ତା ଦିହ ବଳଦ ବାହାରୁଛେ ହୋ। ନେଲେ ବଳଦ ନି ବାହାରତା ବୋଲଛ। ବୋଲ। ବଳଦ ବାହାରୁଛେ। ବଳଦ ହୋ। ହେଥିର୍ ଲାଗି ଜହ ବଳଦ ବାହାରୁଛେ ମୋର୍ ଦିହ ହୋ, ଘିଅ ତିଆରି କି ନି? ତିଆରି କରି। ହଁ, ହଉ। ଓ କି ନଇ ଶରୀରର ସାମାନ।